ፎሎ ምሪያ አንፈንራው ችግር እንራ ባንረ ብር አንኸረ ዋጋ አንኸረ ፎሎ መርባል አቻ አንፈኛ ፈርሽ ያይና ጉራጌን ይዝለክ ሰብ ንሽነ ጌታ ኖሪ ውሪ ቃል እንተ ጉራጌ እንማቱ ጎበዝ ጎበዝ ሶሬሳ አ ጉራጌና ትቸ አቼም እሺ እሺ ማን አለ ጉራጌ ሰኬሽ ሶሬሳ ነው ቲያጂ ሶሬሳው ንቄሰቡ ባሪቁ ምራህር ታሪክ ተውቶት ይችል ግን ጉራጌና አንዝለክ ባረ ይሰይ ኢና ጉራጌና ዘንጎት ነረብ ነረ አዴንጋ ነራ አትመሮት ነረብ ነረ ምርቾት ቢብር ዴንጋ ነራ ምርቾትና ንምነይተይ ነገ አህ ንቄ ሰብነኸ እጆካ ባሪቅ ትኸርወ ጊዜው ታትሻክት ጊዜው ግን አህ ጉራጌና ዘንጉ ቲውሪ ትሰይ አህ ትትሰይ ሲሴ ታንቂያኻ ነው ኽኖ ምረት ማረው አህ በዛ መደር ሰሲብትኸ ጉራጌና ይዝረከወኻ ጉራጌና ዘንገው ባህ ትውድ ነው ሟሬ ትሰይ በጉራጌና የአቅመጭ ቃር ምቃር ዋነ ዋጋ ይረብርኸ ይችል በማይና ትገባይ ትችል ጉራጌ ግን ቃሶት አችልታ ጉራጌ ቃሸህናታ ውሃ ጉራጌን አንዝረክ አንሸሆ ኸሬው ባኸ ትትሮጥ በዛ መደር ተቤሻኸ ታቦገዳኸ ተጃርያኸ ጉራጊና ይዝረከውኻ አብሮታ አነብኸ ባንኸረይ ምቃሩ ስሁት ጉራጊና ምርያቅ መጭቃነረ ታኸ ምረት ማረው እሲ ሴህኗ ዘየተዘርማ ምረት ማር ንቄውተ በሰከ እስየውተ መምራት ምር ትራማ ባንራ አጥመህኗ ሰፈሮም ደመኽኗ ኋዎም ንቃኽር ዋገ ካሶምታው ዛ ጉራጊና ኢና ሰነው ንረ ኢና ደግሞ ጉራጌ ኸልቃት ሂሮት ግዴታ ነረብ ንረ አውሃታት ቃን እትሰርኪተይ ጉራጌና ይዝረክ ሰበከና አንፈንራ ቲቀይቸኛ ትራማ አባንራ እጆካ ባሪቅ ንቃኽር ዋጋ ካሶም ደመኽኗ ኋዎም አጥመህኗ ሰፈሮም ጉራጌና ጠበጦም ቸነው ንረ ቢና ትውልድ ደግሞ ጉራጌና ይዝረክ ሰበኮሪ አቲብር ወንዛ ያትሻግር ቲብንረ አቲብር አንዝረኪታ ምርታቸኝተ ይብር አቲብር ደግሞ ይሰይ ዘህ ጉራጌና ቲቀይቸኛ ምር ይፈዝማ አንካሩቷ ይሰኸው ሰብ ይሰኸው ሰብ መምሪ ይሰኸው ሰብ ጉራጌና አንዝረክ ባሮ ሚትሮጦ ሰብ ሚትሮጦ ሰብ አንካሩ ተኽነዋው ዛም ቃሶ ተኽነዋው በርቱ አጊ በቤት ደን ተደንጋይ ታበሩ ሳይክ እማቴ ጉራጌናው ትዝረይ አረንክ የማት ጉራጌኛው ዝረኪት አጊ በጉራጌና አታጥቃን ንትሳሪ በጉራ በአማሪና ማማሰያ በባረ በጉራጌና ምቃሪ ውሪ በአማሪና ማማሰያ በባረ በጉራጌና ምቃሪ ወገንጃ ሶሬሳ ወላሂ ትክክል በቃ ትዝረኪ ወበሩ አይ አጅየትን በቃ አምር ቲትሰሪ ይሰይ ሂደቅ ባንህር ይጀፕር ሰቤነ እና አህዳኝ ስራኒ ይሰኸው ሰብ ጉራጌና ዘንጎ ኮ አጥቀምጦ ኮ በይኒ በየው እብን ነው እንቁረጨኹ በጉራግኛ ኩረው ባንከረ እንቅመጨኹ አጊ አጅየትን አላህ አምኒ አህዳኝ ስራይ አታት ንቄ ሰብ ትንሰነ ባህል ቂጫንራ ትንሰነ እሻ አነ ሰዊና ባህለንራ ያብላሽ ቂጫንራ ያብላሽ እሻ ሰቡ ዴንጋታ ባማሪና በሻዊናው ያዝራክ ገገታ በሻዊናው ይዝረክ ጉራጊነ ቀነው በሻ አነ ሰው ይብረው ንረ በዛይ ውረ ባረዊ ያደሞ ትንቸኝ ሰብን ይሰክ ባንህሪ ይዝረክ ሰቤነ ጉራጊና አይቀይሃ ምናቢነ ጉራጊና አይቀይሃ አብሮት አለብረና መጀመሪያ ደንጋና አስተምሮቱ በመጀመሪያ ቆይተኝ ደግሞ ይቅርታ ቆይተኝ በሮት አልነበረ ቢታ በቆይተኝ ደግሞ ኢና ትንዝረኪነ ቀምጦ ተደርነተ ጉራግኛ ንራ በጣም ንመዶት ነረብደረ አኾያ በዛ መደረ ባነሆ መደረ እንኳን አንከለታ በዛ መደረ አማራ ምሽቷነች ዝከ ትግሬ ነረ በክን ከአማራ ነረ አርቦች ነው የበጉራግኛ ምሳሌ ወኸ ያተርኩም ወይ መምህር አተርኩ አተርኩ መምህር አተርኩ በጉራግኛ የገገኛ አስተምር ወዛ አይተ ለምሳሌ አማራኒያ ዛምሽት እኳ ወሄ ማተርኪን ወይ ያተርኪ ኮ ወሄ ማተርኪን ወይ አዝራኪ ነው ይንበህ ነው ያዝራኪ እንደውም የሚረብን ነው አንቀ ረገታ ቢኸር ብሔራዊ ቋንቋ ንራው ቢናይ በጉራግኛው ይዝረኩይተይ ወደፊት እንደው ጉራግኛው ይዝረኩይተይ እኳ በኸር በእርግጠኝነቱ ውድከ አምር ቢንቃር እንደ ይረም ጅንረ በኸረ ይረም ጅንረ ነሞጅረ በይተ ተጭባለቆታ ይኸር ኢና ይረም ጅንረ ንማዝነተነ ንሽነይ ቢኸር እኳ አርወሽ ነው አማራክ ነው አርወሽ ነው ወዛይት አማራንያ ለምሳሌ ቅለር ተንቸ ወሃ ተርሺ ወይ መምህር አተርሺ አተርሺ እኮ መምህር አተርሺ ያ አስተምር ይያ ወዛ ምድረ ገበያ አዳራሹ እነሰብ ይችላል ያስተምርኻ አዋዝ ለምሳሌ ዝመታ ስልጤው ያ ውድን ወሃ ተኸው ይሄ ያ ይሳንሽ በይቶ ታይኸር ያ ባነኮ በዛ አካባቢ በዛ ብትዛዶ አኾ ዙሪያ በተጅን ዛ ምድረ አነሰብ ይቃል ይችል ይነ በጉራጌ ባክና አንዘክ ይሄ ውረውረሞኛ አንቅ መጭኔ ኮታ አሁን ብቻ አስተምሮት ብቻ ታይኸር ትታዝራከም ወደፊት በኸር በጉራጊና አወዛ ተቋንቋ አይሽር ወይ ባና እንድበነ ይነ በጉራጊና ዘንጎቱ እንጎርቃ አንኸረሽ ትግሬ በኸር አማራ በኸር ሚሌሰ በኸር ኦሮሞ በኸር። በጉራግኛ ዛኛ ወቅታዊ ቋንቋ እንቃ ምሪ አትሮጥ ትክክል። ቋንቋ ኳ ዳብሮታ ነው ንረ ግዴታ ንራ ወደፊት ቢኸር አኹ በረካክረው ወይ ቃሩ በዝመ ተቀጥል ያን ቃል ሳረ። አውረ በጋ ሶሬሳ ወላሂ ሶሬሳው ቲሰኸው ጉራጌን አንዝረክ ብረው ኢና አትብረ ረከምነ አንኸረ ማይና ቸነ ንጀውነ ዝሁ ንሽነ ጉራጌን ባረ ዳታ ቲረፋ ሰቡ ንሽነ ጉራ አማሪ ነደፍ አንኸረ አማሪነ ዘንጎ ኦሮሚ ነደፍ አንኸረ ኦሮሚና ገፋይ ዘንጎ እንጎዲ አንፈደፍ አንኸረ ዘንጎ እማቴ ትትኸሩ ግን ጉራጌን እንቃሪ ቋሽ ኢና አንፍጬዊ ይተም ባንኸረ እና ሶሬሳ ሰብነከው አት ናውቸነሪ ባረ ናውቸረ ተራ። ኦ ምቃሩብ ኢና ትይዝረኩ ኢና ነሞድረ ቤቶት ንቃርን ቸበሩት አታይኸር ኢና ግን ግዴታ ኢና ይሁታ ደግሞ በደንብ ብንሰበ ተቸሮት ነሮ ኢና ጉራጊና እንደዘንጂና አሁን በረካክረው ወሃይ ቃሩን ያድቃር ሳረይ ሰንብተው አኸ ቢቀድም ንቃር ሳረይ። አህዳኝ ስራኔ። አሚን። እሺ።